ଗୁପଚୁପ୍ କମ୍ପିଟିସନ୍, ଯେନ୍ଟା କି ଆମର୍ ଦୁଇ ଭାଇ ପାଖେ 15-15ଟା ଗୁପଚୁପ୍ ଅଛେ, ଆରୁ ଇଟା ଟାଇମର୍ ଅଛେ 2 ମିନିଟ୍। 2 ମିନିଟ୍ ଭିତରେ ଯେନ୍ ଫାଷ୍ଟ ଖାଇ ପାରବା, ସେ ତାକେ 500 ଟଙ୍କାର ପୁରସ୍କାର ଦିଆଯିବା। ଦୁଇ ଭାଇ ଭିତରୁ ଯେନ୍ ଜିତବା, 2 ମିନିଟ୍ ଭିତରେ ଯେନ୍ ପହଲା ଖାଇ ପାରବା, ସେ ତାକେ 500 ଟଙ୍କା ପୁରସ୍କାର ଦିଆଯିବା। ସେ ଭିତରେ ମୋର୍ ସାନ ଭାଇ ଖାଇ ପାରୁଛନ୍ କି ମୁଇଁ ଖାଇ ପାରୁଛେଁ। ଆମେ ଏବେ ଗୁପଚୁପ୍କେ ଖାଇବାର କମ୍ପିଟିସନ୍ ଷ୍ଟାର୍ଟ କର୍ମା ଆରୁ ରେଡ଼ି ହେଇଯିମା। ଆଉ ଟାଇମର୍ ବି ଦିଆ ହେବା, ଟାଇମର୍କେ ବି ଅନ୍ କର୍ମା ଏଛେନ୍ ବର୍ତ୍ତମାନ। ୱାନ୍, ଟୁ, ଥ୍ରୀ, ଷ୍ଟାର୍ଟ। ଯେନ୍ଟା କି ମୋର୍ ସାନ ଭାଇ ଖାଇ ନି ସାରବା, ତାର୍ ତୁତନା ବି ଆଁ କଲେ ଦେଖି ନି ପାରବା। ମୁଇଁ ଯେନ୍ଟା ତମକେ ଆପଣମାନକେ ଆଁ କଲେ ଦେଖି ସାରିନ, ଆର୍ ଆପଣମାନେ ଦେଖୁଥିବେ, 2 ମିନିଟ୍ 17 ସେକେଣ୍ଡ ହଉଛେ। ବର୍ତ୍ତମାନ ମୁଇଁ ଭିଡ଼ିଓକେ ଷ୍ଟପ୍ କରୁଛେଁ। 2 ମିନିଟ୍ 17 ସେକେଣ୍ଡ ଆମକେ ଲାଗଲା ଖାଇବାର୍ ଲାଗି। ଆର୍ ଫାଷ୍ଟ ଯିଏ କି ମୁଇଁ ପହଲା ଖାଇଛେଁ, ଆର୍ ଯେନ୍ଟା କି ମୋର୍ ସାନ ଭାଇ, ଯେନ୍ଟା କି ମୁନା, ଲାଷ୍ଟ ଏକା ହେଇଛନ୍ ଓ ପଛେ ଖାଇ ସାରଲେ। ଓ ମୁଇଁ ଯେନ୍ଟା କି ଏବେ ଦୁଇ ଭାଇ ଭିତରେ 500 ଟଙ୍କା ପୁରସ୍କାର ରଖା ହେଇଥିଲା, ଏନ୍ ଦୁଇ ଭାଇ ଭିତରୁ ମୁଇଁ ଏକା 500 ଟଙ୍କାକେ ନେମି। ଆରୁ ଯଦି ଇ ଭିଡ଼ିଓ ଭଲ୍ ଲାଗଲା, ଆପଣମାନେ ଲାଇକ୍ ସବସ୍କ୍ରାଇବ୍ କରବେ। ନମସ୍କାର। ଜୁହାର।